ܒܢܝ̈ ܥܡܝ ܚܒܝܒ̈ܐ، ܡܚܒܘܢ ܕܟܪܝ ܡܩܕܡ ܥܕܢܐ، ܐܢܐ ܝܘܢ ܓܘ ܡܕܝܢܬܐ ܕܡܘܣܟܘ، ܩܐ ܬܦܩܬܐ ܒܚܕܟܡܐ ܗܕܡ̈ܐ ܕܒܢܝ̈ ܥܡܢ ܠܐܟܐ. ܚܕܘܬܐ ܓܘܪܬܐ ܫܘܪܟ ܠܗ ܡܝܩܪܐ ܫܡܫܐ ܒܢܝܡܝܢ ܒܝܬ ܐܒܪܗܡ ܓܘ ܕܐܗܐ ܙܡܪܬܐ، ܘܗܕܝܐ ܒܬ ܛܠܒܢ ܡܢ ܡܝܩܪܘܬܐ ܒܢܝܡܝܢ، ܫܡܫܐ ܒܢܝܡܝܢ، ܩܕ ܡܕܥܐ ܠܢ ܒܘܬ ܓܢܗ. ܦܩܕܘܢ، ܐܡܘܪ ܠܢ ܡܢܝ ܝܠܗ ܒܢܝܡܝܢ، ܒܪܘܢ ܡܢܝ ܝܠܗ. ܐܢܐ ܝܘܢ ܒܢܝܡܝܢ، ܗܘܝܢ ܒܪܝܢ ܓܘ ܐܬܪܐ ܕܓܘܪܓܣܛܢ، ܓܘ ܓܘܪܓܝܐ، ܒܫܢܬܐ ܕ1983 ܗܘܝܢ ܬܡܐ. ܒܒܝ، ܝܡܝ، ܣܒܝ ܟܠܝܗܝ ܗܘܝܢܐ ܓܘ ܓܘܪܓܝܐ، ܐܝܢܐ ܐܒܗ̈ܢ ܗܘܐ ܠܗ ܡܢ ܬܚܘܡܐ. ܐܦ ܐܚܬܘܢ ܐܒܗܘܟܘܢ ܝܢܐ ܡܢ ܬܚܘܡܐ؟ ܐܦ ܐܢܝ ܡܙܪܢܝܐ ܕܬܚܘܡܐ ܗܘܝ ܐܦ ܐܢܝ. ܐܦ ܐܢܝ ܡܢ ܡܙܪ، ܡܬܐ ܕܡܙܪ ܓܘ ܒܝܡܐ ܕܚܕܕܝ ܐܚܢܝ ܘܥܡܝ ܨܠܝܒܐ. ܒܫܝܢܐ. ܗܩܕܪ ܒܝܡܐ ܕܚܕܕ، ܒܣ ܐܘܢ ܝܠܗ ܢܘܓܐ ܕܩܫܐ ܒܪܝܟܐ. ܐܢܐ ܝܘܢ ܢܘܓܐ ܕܝܘܚܢܐ ܒܪܘܢ ܕܡܘܓܝ، ܝܐܡܪܝ ܠܝ ܝܘܚܢܐ ܒܪܘܢ ܕܙܝܢܘ. ܒܫܝܢܐ. ܒܠܟܐ ܐܝܬ ܠܝ ܐܝܩܪܐ ܪܒܐ. ܒܣܝܡܐ، ܐܠܗܐ ܡܙܝܕ ܐܝܩܪܘܟܘܢ. ܡܢ ܟܡܐ ܥܕܢܐ ܝܬܘܢ ܠܐܟܐ ܓܘ ܡܘܣܟܘ ܡܝܩܪܐ؟ ܐܢܐ ܐܬܐ ܠܝ ܓܘ ܡܘܣܟܘ ܒܫܢܬܐ ܕ1998، ܟܣ ܥܡܝ ܨܠܝܒܐ، ܐܢܝ ܒܝܢܬ ܠܐܟܐ ܚܝܐ ܝܗܘܐ. ܡܢ ܓܘܪܓܝܐ، ܡܢ ܫܢܬܐ ܕ98. ܡܢ 1998. 98. ܘܐܚܬܘܢ ܝܬܘܢ ܫܡܫܐ، ܡܐܝܟܐ ܝܠܦ ܠܘܟܘܢ ܠܫܢܐ ܐܬܘܪܝܐ؟ ܝܠܦ ܠܘܟܘܢ ܓܘ ܓܘܪܓܝܐ ܝܢ ܠܐܟܐ؟ ܝܥܢܝ ܟܬܒܬܐ ܩܪܝܬܐ. ܝܥܢܝ ܟܬܒܬܐ ܩܪܝܬܐ ܝܠܝܦܐ ܝܘܚ ܠܐܟܐ ܓܘ ܥܘܡܪܐ. ܠܐܟܐ ܓܘ ܥܘܡܪܐ ܓܘ ܡܘܣܟܘ. ܒܣ ܗܠܒܬ ܒܚܕܘ، ܡܘܕܝ ܝܠܗ، ܓܘ ܐܚܘܢܘ̈ܬܢ ܓܘ ܓܘܪܓܝܐ، ܓܘ ܒܝܬܘܬܘܟܘܢ، ܝܠܗ ܗܡܫܐ ܠܫܢܐ ܐܬܘܪܝܐ ܡܘܦܠܚܐ ܓܘ ܒܝܬܐ. ܗܪ ܝܘܚ ܒܠܫܢܐ ܕܝܢ ܓܘ ܒܝܬܐ. ܠܫܢܐ ܕܗܡܙܡܬܐ، ܠܫܢܐ ܕܨܘܬܐ ܝܠܗ ܗܡܫܐ ܠܫܢܐ ܐܬܘܪܝܐ. ܓܘ ܒܝܬܐ ܗܡܫܐ ܒܠܫܢܐ. ܐܝܢܐ ܩܪܝܬܐ ܘܟܬܒܬܐ. ܩܪܝܬܐ ܘܟܬܒܬܐ. ܐܚܬܘܢ ܦܪܡܐ ܓܘ ܓܘܪܓܝܐ ܡܕܪܫܝܬܐ ܠܝܬ ܗܘܐ ܒܗܘ ܙܒܢܐ. ܠܡܥܪܒܐ ܕܓܘܪܓܝܐ ܠܐ. ܠܡܥܪܒܐ ܕܓܘܪܓܝܐ ܠܝܬ ܗܘܐ. ܒܣ ܕܟܐ ܗܡܙܡܚ ܒܠܫܢܐ ܕܝܢ، ܒܠܟܐ ܠܐ 100 ܐܝܢܐ 99، ܗܪ ܝܘܚ ܐܚܢܢ ܐܝܬܠܢ ܠܘܙܐ ܕܓܢܢ. ܗܪ ܝܘܚ ܠܫܢܐ ܕܝܢ، ܐܝܢܐ ܠܐ ܡܨܝܢ ܩܕ ܩܪܝ ܘܟܬܒܝ ܒܠܫܢܐ ܕܣܘܪܬ، ܒܠܫܢܐ ܕܝܢ. ܐܝܢܐ ܩܪܝܐ ܘܟܬܒܐ ܝܠܦ ܠܘܟܘܢ ܠܐܟܐ ܓܘ ܥܘܡܪܐ، ܓܘ ܗܐ، ܓܘ ܥܘܡܪܐ ܕܡܪܬܝ ܡܪܝܡ. ܝܥܢܝ ܝܠܦ ܠܘܟܘܢ ܐܝܬ ܗܘܐ ܡܩܪܝܬܐ ܕܠܫܢܐ. ܗܐ. ܘܐܗܐ ܡܩܪܝܬܐ ܕܠܫܢܐ ܒܣ ܩܐ ܫܡܫ̈ܐ، ܩܐ ܒܢܝ̈ ܥܘܡܪܐ؟ ܠܐ، ܝܢ ܦܬܚܬܐ ܠܐ ܟܠ، ܠܐ ܟܠ ܒܪ، ܠܐ ܟܠ ܒܥܝ ܩܪܝ. ܩܐ ܟܠ ܐܝܟ ܠܫܢܐ ܕܝܡܐ، ܠܐ ܠܫܢܐ ܕܥܘܡܪܐ، ܐܝܟ ܠܫܢܐ ܕܝܡܐ. ܗܐ، ܐܝܟ ܠܫܢܐ ܕܝܡܐ ܟܠ ܡܨܝ ܫܩܠܝ ܐܬܝ ܩܪܝ ܠܫܢܐ ܝܡܐ. ܒܣܡܐ ܓܢܘܟܘܢ، ܒܣܡܐ ܓܢܘܟܘܢ. ܘܐܡܝܪܘܟܘܢ ܐܦ ܐܚܬܘܢ ܝܠܗ ܫܪܫܘܟܘܢ ܡܢ ܬܚܘܡܐ. ܗܝ. ܘܒܒܘܟܘܢ ܒܪܝܐ ܝܠܗ ܓܘ ܓܘܪܓܝܐ، ܠܐ؟ ܐܦ ܣܒܝ ܗܘܝܐ ܠܝ ܓܘ ܓܘܪܓܝܐ. ܐܦ ܣܒܘܟܘܢ ܗܘܝܐ ܝܠܗ ܓܘ ܓܘܪܓܝܐ. ܐܝܢܐ ܒܒܐ ܕܣܒܐ ܕܒܒܝ، ܣܒܐ ܕܒܒܝ ܗܘܝܐ ܠܝ ܓܘ ܬܚܘܡܐ. ܐܝܬܠܘܟܘܢ ܐܢܫ̈ܐ ܕܝܕܥܝܬܘܢ ܓܘ ܐܬܪ̈ܘܬܐ ܐܚܪ̈ܢܐ؟ ܣܒܒ ܠܐ. ܕܝܕܥܚ ܒܢܝ̈ ܐܘܡܬܐ ܐܬܘܪܝܬܐ ܟܘܝܬܐ ܕܝܢܐ ܒܘܪܒܙܐ ܝܢܐ ܓܘ ܟܠܗ ܬܒܝܠ. ܐܝܬܠܢ ܡܢ ܬܚܘܡܐ ܘܠܐ ܡܢ ܛܝܪܐ ܘܠܐ ܡܢ ܓܝܠܐ ܘܠܐ ܡܢ ܐܬܪ̈ܘܬܐ ܦܪ̈ܝܫܐ ܦܪ̈ܝܫܐ. ܩܐ ܛܘܦܣܐ ܓܘ ܐܬܪܐ ܕܣܘܪܝܐ ܐܢܐ ܕܝܘܢ ܒܪܝܐ، ܐܝܬܠܢ ܒܢܝ̈ ܬܚܘܡܐ، ܐܝܬܠܢ ܒܢܝ̈ ܓܝܠܘ، ܐܝܬܠܢ ܒܢܝ̈ ܛܝܪܐ. ܐܝܬܠܘܟܘܢ ܐܣܘܪܐ ܦܬܚܐ ܐܢܫ̈ܐ ܐܦ ܐܢܝ ܕܣܘܪܝܐ، ܐܢܝ ܐܝܟܢܝܘܬܐ، ܐܢܝ ܐܗܘܠܬܐ ܕܘܝܢܐ، ܫܒܩܐ ܝܢܐ ܫܒܩܝ ܠܐܬܪܐ ܘܒܪܒܙܝ ܓܘ ܐܬܪ̈ܘܬܐ ܐܚܪ̈ܢܐ. ܐܝܬܠܘܟܘܢ ܘܠܬܐ؟ ܗܕܝܐ ܩܕܡ ܚܕ ܬܪܝ ܬܠܬܐ ܫܢ̈ܐ ܠܝܬ ܗܘܐ ܠܢ ܫܩܠܬܐ ܘܝܗܒܠܬܐ. ܗܕܝܐ ܚܕܟܡܐ ܐܝܬܢ ܐܢܐ ܕܝܠܗ ܡܢ ܣܘܪܝܐ ܨܠܝ، ܥܪܝܩܐ ܝܠܗ ܦܠܛܠܗ ܡܢ ܓܘ ܣܘܪܝܐ ܕܠܐ ܥܝܪܩ. ܐܝܬܢ ܚܕ ܫܡܫܐ ܝܘܢܢ ܓܣܝܐ ܝܠܗ. ܒܚܫܒܬܝ ܓܣܝܐ ܝܠܗ، ܐܦ ܗܘ ܡܢ ܬܚܘܡܐ ܝܠܗ، ܘܐܝܬ ܠܝ ܫܩܠܬܐ ܘܝܗܒܠܬܐ. ܐܝܢܐ ܒܢܝ̈ ܡܙܪܢܝܐ ܕܝܝ ܠܐ. ܣܒܒ ܝܕܥܢ ܐܝܬܠܢ ܒܢܝ̈ ܡܙܪܢܝܐ ܓܘ ܣܘܪܝܐ، ܓܘ ܠܒܢܢ، ܓܘ ܐܡܪܝܟܐ، ܘܒܚܫܒܢ ܓܘ ܐܬܪ̈ܘܬܐ ܐܚܪ̈ܢܐ ܕܝܘܪܘܦ. ܐܚܢܝ ܝܘܚ ܡܙܪܢܝܐ ܡܢ ܒܝܬܘܬܐ ܕܒܝܒܟܘ. ܐܚܢܢ ܒܝܬܘܬܐ ܕܒܝܒܝ ܝܘܚ. ܚܘܪܙܝܐ ܕܒܟܪܝܐ ܟܪܝܐ. ܝܡܝ ܚܣܒ ܚܘܪܙܝܬܐ، ܝܡܝ ܒܓܢܗ ܒܟܪܝܐ ܟܪܝܐ، ܐܢܐ ܒܓܢܝ ܚܘܪܙܝܐ ܕܒܟܪܝܐ ܟܪܝܐ. ܣܒܒ ܚܕ ܡܢ ܢܝܫܐ ܕܐܦܬ ܗܓܝܢܐ ܐܬܘܪܝܐ ܝܠܗ ܘܬܕ ܚܕ ܐܣܘܪܐ ܒܝܠ ܐܬܘܪ̈ܝܐ ܟܠ ܕܘܟܬܐ ܕܗܘܝ. ܣܒܪܢ ܝܠܗ ܕܐܬܘܪ̈ܝܐ ܝܢ ܐܢܫ̈ܐ ܕܒܬ ܚܙܝ ܠܐܗܐ ܬܦܩܬܐ، ܟܒܪ ܦܠܛܝ ܐܢܫܘܟܘܢ ܘܒܬ ܝܗܒܝܬܘܢ ܫܩܠܘܟܘܢ. ܪܒܐ ܒܚܕܢ ܗܘܐ، ܐܢ ܚܕ ܡܢ ܚܕܘܬܐ ܓܘܪܬܐ ܝܠܗ ܐܢ ܟܬܒܝ ܩܐܠܢ ܘܐܚܢܝ ܒܬ ܡܡܛܝܚ. ܡܡܛܝܬܘܢ ܚܒܪܐ ܪܒܐ ܒܚܕܚ، ܒܠܐ ܪܒܐ ܒܚܕܚ. ܪܒܐ ܒܚܕܘܬܐ ܒܬ ܗܘܝܐ ܩܐܠܢ ܘܐܝܩܪܐ ܒܬ ܗܘܐ ܩܐܠܢ. ܐܝܬܠܢ ܐܝܩܪܐ، ܗܘܝܬܘܢ ܒܣܝܡ̈ܐ ܪܒܐ. ܒܥܝܬܘܢ ܕܐܡܪܝܬܘܢ ܚܕ ܡܢܕܝ ܩܐ ܠܐ، ܠܐ، ܠܐ. ܐܠܗܐ ܒܚܝܠܐ ܕܐܠܗܐ ܡܢܬܝ ܒܕܐܝܐ ܒܢܝ̈ ܡܠܬܢ. ܐܠܗܐ ܡܢܬܝ ܡܢܝ ܓܘܪܝܐ ܕܗܘ ܚܝܠܘܟ، ܦܝܫܝ ܟܠܗ ܡܘܪܝܙܐ. ܐܢ ܓܘ ܕܐܢܐ ܕܝܠܗ ܚܘܙܕܓܐ، ܓܘ ܕܐܢܐ ܓܘܢܓܪ̈ܐ. ܒܣܝܡܐ. ܐܠܗܐ ܕܪܝ ܫܝܢܐ. ܡܪܝܙ ܠܢ، ܡܪܝܙ ܠܢ ܚܕ. ܡܪܝܙܬܐ. ܒܥܝܐ ܠܢ ܚܕ ܪܝܙܐ، ܒܥܝܐ ܠܢ ܚܕ ܚܘܝܕܐ. ܚܘܝܕܐ. ܚܘܝܕܐ ܐܘܡܬܢܝܐ ܩܕ ܫܩܠܚ ܙܕܩܢ، ܩܕ ܡܛܚ ܠܕܐܢ ܕܗܘ ܢܝܫܢ ܐܘܡܬܢܝܐ ܩܕ ܚܝܕܚ ܟܠܢ ܟܦܫܚ ܓܘ ܐܬܪܐ ܕܐܒܗ̈ܬܢ. ܐܡܝܢ، ܐܡܝܢ، ܐܡܝܢ. ܗܕܝܐ ܒܬ ܕܥܪܚ ܠܡܝܩܪܐ ܨܠܝܒܘ. ܬܪܝ ܥܒܕܝܐ ܐܬܘܪܝܐ ܕܐܬܝܐ ܟܐܦܗܝ ܕܚܙܐ ܠܢ ܕܐܟܝ ܝܠܗ ܐܢܫ̈ܐ ܕܐܬܘܪ̈ܝܐ ܕܡܘܣܟܘ، ܓܘܪܓܝܐ، ܒܚܡܝܐ ܒܠܫܢܝܗܝ، ܒܚܡܝܐ ܒܐܢܐ ܙܡܘܪ̈ܝܬܐ ܕܐܒܗ̈ܬܢ. ܐܢܐ ܡܓܡ ܕܐܝܐ ܙܡܘܪܬܐ ܒܬܪ ܕܐܝܓܗ ܒܙܡܪܢ ܠܘܟܘܢ ܐܚܘܢܘ̈ܬܝ ܙܡܘܪ̈ܝܬܐ ܥܬܝܩ̈ܐ ܕܚܓܐ، ܗܕܝܐ ܕܝܠܗ ܒܙܡܪܐ ܒܐܢܐ ܡܘܙܝܩܢܬ̈ܐ. ܪܒܐ ܨܦܝܝ. ܐܝܢܐ ܐܝܐ ܙܡܘܪܬܐ ܒܥܝܢ ܙܡܪܢ ܠܗ ܫܒܒ ܕܐܬܝܐ ܟܐܦܐ ܕܐܢ ܐܢܫ̈ܐ ܕܚܙܐ ܠܗ ܐܝܐ ܙܡܘܪܬܐ. ܒܚܝܠܐ ܕܐܠܗܐ. ܐܦ ܓܘܪܓܝ.